ປາ ດອກອີ່ຫຍັງນີ້? ອັນນີ້ມັນຄືດອກອະໄລ? ມັນຄືດອກອະໄລນີ້? ປາ ງາມແຮງ. ໃຜຮູ້ພີ່ນ້ອງ? ໃຄຮູ້ວ່າມັນເປັນຕົ້ນອະໄລ? ມັນເປັນຕົ້ນອີ່ຫຍັງ? ບອກແດ່ເດີ. ລືມຊື່ ບໍ່ຈັກຊື່. ມາຍາມໃດກໍບໍ່ໄດ້ແວະ ມາຍາມໃດກໍບໍ່ໄດ້ແວະ. ປີດ ພີ່ນ້ອງ. ສ້າງອານາຈັກອີກແລ້ວພີ່ນ້ອງ. ເຈ້ວັນ ສອວັນ ສ້າງອານາຈັກ ທຳກຳແພງພີ່ນ້ອງ. ປາດ ເຮັດກຳແພງເມືອງຈີນຕາວະນີ້. ເບິ່ງແດ່ພີ່ນ້ອງ ພຸ້ນ ສຸດລົງເລີຍພີ່ນ້ອງ ສຸດລົງກຶກຮອດພຸ້ນ ຂ້າງຫຼັງພຸ້ນ ແດນນາຝັ່ງພຸ້ນພີ່ນ້ອງ. ຍິ່ງໃຫຍ່ອະລັງການ. ສຳບາຍດີເດີພີ່ນ້ອງປ້ອງປາຍ. ກັບມາແຕ່ເຮືອນແມ່ສ່ຽວພອນລາແລ້ວພີ່ນ້ອງ. ກັບມາແຕ່ເຮືອນແມ່ສ່ຽວພອນລາແລ້ວ ກໍເລີຍມານຳກັນກັບສາວວັນນີ້ພີ່ນ້ອງ ມາເສັ້ນທາງດຽວກັນ. ກັບມາແວະເພິ່ນພີ່ນ້ອງ ແວະນັ່ງຫຼິ້ນນັ່ງຫົວພີ່ນ້ອງ ແລ້ວກໍຈັ່ງຊິກັບເນາະພີ່ນ້ອງເນາະ. ທາງຜູ້ເພິ່ນຊິປູກ ໄປເບິ່ງພີ່ນ້ອງ. ມີແຕ່ກາຍມາຫຼິ້ນນຳແມ່ສ່ຽວມາລາ ກໍບໍ່ໄດ້ເຂົ້າມາເບິ່ງເດ້ພີ່ນ້ອງ ບໍ່ໄດ້ເຂົ້າມາເບິ່ງ. ມາເບິ່ງອີກທີກະພີ່ນ້ອງເອີຍ ແລ້ວເບິດແລ້ວ. ເທພົງເທພື້ນແລ້ວເບິດແລ້ວພີ່ນ້ອງ ເຫຼືອແຕ່ໃສ່ປະຕົງປະຕູ ໃສ່ກະຈົງກະຈົກ ຕີຝາພີ່ນ້ອງ ແລ້ວກະປູກະເບື້ອງ. ປີດ ຂໍອະນຸຍາດເຈົ້າຂອງເຮືອນລະເດີ ຂໍອະນຸຍາດເຈົ້າຂອງເຮືອນລະພີ່ນ້ອງ. ເຈົ້າຂອງເຮືອນວ່າມາຖ່າຍໄດ້ ມາຍ່າງເບິ່ງໄດ້. ອັນນີ້ຄືຫ້ອງສາວໂສດພີ່ນ້ອງ. ປີດ ຄັກປານຫຍັງ. ພຸ້ນ ມີຫ້ອງນ້ຳໃນໂຕ ຫ້ອງນ້ຳກະບັກໃຫຍ່ມັນພີ່ນ້ອງ. ຄັກເດ້. ໄດ້ແຕ່ເບິ່ງຂອງໝູ່ໄປກ່ອນພີ່ນ້ອງ ຂອງເຈົ້າຂອງຍັງບໍ່ມາ ກະເບິ່ງຂອງໝູ່ໄປກ່ອນນີ້ແຫຼະນະ. ອັນນີ້ຄືຫ້ອງຄົວພີ່ນ້ອງ ຫ້ອງຄົວເພິ່ນກໍໂອເຄເດ້ພີ່ນ້ອງ ກວ້າງ. ເຮົາມັກແໝ ແຕ່ລະຫ້ອງກໍແບບກວ້າງຂວາງພີ່ນ້ອງ ວາງຕຽງວາງຫຍັງໄດ້ສະດວກສະບາຍເລີຍ. ງາມເດ້ ງາມເດ້ ງາມຈັງເລີຍ. ພຸ້ນ ພື້ນທີ່ໃຊ້ສອຍກວ້າງຂວາງພີ່ນ້ອງ. ໃກ້ຊິໄດ້ຂຶ້ນລະໄດ໋ນີ້ ເພິ່ນເອົາຫູກມາຕຳຢູ່ນີ້ພີ່ນ້ອງ. ບັດນີ້ເອົາຫູກມາຕຳ ຄັກໆໆ. ຈັກກະວ່າອີກເດືອນສອງເດືອນນີ້ໄດ້ຂຶ້ນບໍ່ຈັກ. ອີກເດືອນສອງເດືອນນີ້ໄດ້ຂຶ້ນໄດ໋ນີ້. ສວຍຈັງເລີຍ. ບໍ່ໄດ້ມາເຫິງ ເຮັດກຳແພງເມືອງຈີນແລ້ວ ຍິ່ງໃຫຍ່ອະລັງການ. ບໍ່ໄດ້ໃຫຍ່ແຄ່ເຮືອນໄດ໋ພີ່ນ້ອງ ກຳແພງກະໃຫຍ່ພຸ້ນ ສຸດລູກຫູລູກຕາ. ຈ້າງຄົນຂຸດບໍ່ ຫຼືວ່າຂຸດເອງ ຫຼືວ່າຈັ່ງໃດນີ້? ຈ້າງເບິດເລີຍນີ້ນະ. ນັບຕັ້ງແຕ່ຂຸດຂຸມແມ່ນຫຍັງແບບ ກໍຄືຈ້າງເຂົາເນາະ ຈ້າງເຮັດແລ້ວເບິດ ຂຸດຂຸມໃສ່ນ້ຳ ຈອດເຫຼັກແມ່ນຫຍັງຕ່າງໆ. ສະບາຍດີທຸກຄົນ. ຂອງເຮົານັ້ນສະເພາະໃນຫົວເຮືອນນັ້ນ ຫຼັກລະ 130 ບາດ. ຈັກຫຼັກວ່າຢູ່ໃນຫົວເຮືອນ ເຂົາກໍຢາກໄດ້ເປັນລ້ານ ເພາະວ່າດິນມັນແຂງ. ລ້ານປາຍ ດິນມັນແຂງ. ກີບບໍ່? ດິນມັນແຂງ ດິນນີ້ແຫຼະ ດິນຫີນແຮ່ ດິນແຂງແຮງຊ່ວງ ເຂົາໃສ່ແນວອັນເຈາະເອົາເດ້ ມັນຊິມີ ຫຼັກລະ 130 ບາດທຸກຄົນ. ແຕ່ວ່າມື້ນີ້ຊ່າງຢຸດ ເຂົາເຈົ້າໄປຫວ່ານເຂົ້າ. ຢຸດທຸກມື້ຂະໜາດມື້ຝົນຕົກກໍໄປຫວ່ານເຂົ້າ. ແລ້ວກໍບຸນບັ້ງໄຟນຳພີ່ນ້ອງ ບ້ານນາຍູງ ແຕ່ມື້ວານນີ້ສອງມື້. ບຸນບັ້ງໄຟຊ່າງ ມື້ວານນີ້ກັບມື້ນີ້ ຊ່າງໄປຫວ່ານເຂົ້າ ຊ່າງກໍເລີຍບໍ່ໄດ້ມາເຮັດພີ່ນ້ອງ ແລ້ວໄວໄວ. ອັນນີ້ນະ ເຂົາກໍຢຸດມາ ຕັ້ງແຕ່ເຂົາເຮັດມານະ ຄັນແມ່ນໄດ້ເຮັດຕໍ່ກັນ ຈັ່ງແມ່ນຈັກມື້ນີ້ມັນກໍຢາກແລ້ວແລ້ວເດ້. ແຕ່ວ່າເຂົາຢຸດໄປສອງສາມມື້ແລ້ວຈັ່ງມາ ສາມມື້ມາເທື່ອໜຶ່ງ ເຂົາກໍເວົ້າຢູ່ ມື້ກ່ອນແລ້ວກໍຢຸດ. ຄັກໆໆ ງາມ ເອົາໄປເອົາມາຊິໄດ້ຂຶ້ນກ່ອນສອງເທົ່າພຸ້ນ. ຂຶ້ນຫຍັງ? ຄືລັກຫົວນີ້ບໍ? ເທໂພງເທພື້ນແລ້ວນີ້ກະ ລາວຊິເອົາແບບວ່າໃຫ້ມັນງາມບາດ ອັນນີ້ກະລໍແຕ່ຕິດປະຕູ ແລ້ວກະຕີຝາຊ່ຳນັ້ນ ແລ້ວກະປູ ຂ້ອຍນະ ພໍແຕ່ວ່າໄດ້ຫ້ອງ ກະໂຫຼ ແລ້ວໃສ່ບາດປະຕູ ແລ້ວກະທາສີບາດນີ້ ຟ້າ ອີຫຍັງເກາະ ເທໄອ້ເພດານ ຊິຫາເງິນມາຊ່ອຍຜູ້ໃດໄດ້ກ່ອນບາດນີ້ ຂຶ້ນເຮືອນ ຊ່ອຍຫຼາຍໆນີ້ເດີ ໂອ້ຍ ງົວເປັນໂຕ ຕ້ອງກະແບບເຮັດສອງໄຊໃຫ້ລາວເນາະ ເຮົາຕ້ອງເບິ່ງກ່ອນແລ້ວ ມື້ນັ້ນໝູ່ເວົ້າເຮົາມາຂຶ້ນວ່າໝູ່ຊິມີງົວປິ່ນຈັກໂຕໃຫ້ກິນຈັ່ງຊີ້ນະ. ບໍ່ໄດ້ເຮັດເນາະ ໝູ່ເຮັດບຸນເຮືອນນະ ໝູ່ບໍ່ໄດ້ເອົາສັດໃຫຍ່ ໂອ້ ແມ່ນບໍ່? ບອກໄວ້ກ່ອນ ເຂົາຊິເອົາແຕ່ແບບໃດ? ເຂົາ ກະຄືຊິບໍ່ເອົາປະເພດເນື້ອນະ ຖ້າສົມມຸດວ່າເອົາ ກະບາງທີຊິໄດ້ຊື້ຢູ່ຕະຫຼາດ ບໍ່ຈັກ ຄືຈັ່ງໃດ ແຕ່ວ່າຖ້າໃຫ້ລົ້ມແບບເປັນໂຕນີ້ນະ ຄືເວົ້າກັນແລ້ວເນາະ ວ່າຈະບໍ່ລົ້ມງົວ ບໍ່ ເຮືອນ ກັນນັ້ນກະຊື້ຊີ້ນໂລເອົາ ຊື້ຊີ້ນໂລເອົາ ບໍ່ໄດ້ຂາຍເອງ ວ່າຢາກເອົາປາເອົາຫຍັງນີ້ແຫຼະເນາະ ກະຈະເປັນພວກເຂົ້າປຸ້ນ ຫຼືວ່າເຮົາເຮັດຍຳເອົາແບບນີ້ ກະແລ້ວຄືກັນ ມັນຂຶ້ນຢູ່ກັບເຈົ້າພາບເນາະ ວ່າເຮົາຊິເຮັດທົ່ວເຖິງສ່ຳໃດ. ຊັ້ນລະກະປາກະໄດ້ ຖ້າຢູ່ບ້ານຊັ້ນເຮົາປາກັບເປັດໄກ່ແລ້ວກະແລ້ວ. ເອົາປາ ຂຶ້ນແບບຂຶ້ນທຳມະດາ ບໍ່ໄດ້ຂຶ້ນແບບເອົາພະເອົາຫຍັງມາຂຶ້ນເຮືອນ. ສົມມຸດເຮັດແບບເຮັດພາເຂົ້າເຮັດຫຍັງເນາະ ຄົນກະຊິມີເລັກໆນ້ອຍໆ ຕາມແບບວ່າມີແຕ່ຍາດພີ່ນ້ອງເຈົ້າຂອງແບບ ຍາດຕິພີ່ນ້ອງໝູ່ເພື່ອນເນາະ ມີແຕ່ເຈົ້າມີແຕ່ນາງຮູ້ຈັກເບິດ. ມັນບໍ່ຮອດໃສ ມາລຸ້ນກັນພີ່ນ້ອງ ລະຫວ່າງເຮືອນສອງເຖົ້າ ເຮືອນສາວວັນ ແມ່ເສືອອຳມາລາ ພີ່ນ້ອງສາມຫຼັງ. ໂອ້ຍ ຢ່າໄປທຽບເດີ ອຳມາລາເຮັດ 2 ເດືອນ ຂ້ອຍບອກເລີຍວ່ານະ ອຳມາລາຂຶ້ນກ່ອນໝູ່. ວ່າເຮົາຊິໄດ້ຂຶ້ນເຮືອນໃຜກ່ອນພີ່ນ້ອງ ລຸ້ນໆໆ. ປ້າດ ແຕ່ລະຄົນແຂ່ງກັນພີ່ນ້ອງ ປີ ດ ເຈົ້າລະຂຶ້ນເດືອນດຽວກັນ ວ່າຈັກເດືອນ 3 ອອກມາໃຫ້ສາມ ແຕ່ວ່າແມ່ເສືອອຳມາລານະຊິຕິດອີ່ນັ້ນລະພີ່ນ້ອງ ຊິຕິດກະຈົງກະຈົກລະ ເດືອນ 3 ແຕ່ເດືອນ 2 ບາງທີກະເດືອນ 1. ມື້ນີ້ເພິ່ນບໍ່ຢູ່ພີ່ນ້ອງ ເພິ່ນໄປບຸນ ວ່າຊິຍ່າງໄປຫຼິ້ນນຳເພິ່ນກ່ອນກັບ ແຕ່ເພິ່ນບໍ່ຢູ່ ມື້ນີ້ເພິ່ນໄປບຸນພີ່ນ້ອງ ໄປບຸນບັ້ງໄຟ ກະເລີຍບໍ່ໄດ້ຍ່າງໄປຫຼິ້ນນຳເພິ່ນພີ່ນ້ອງ. ແຕ່ຊຸມເຮົານະຢ້ານບໍ່ມຸມເດືອນ 1 ເດືອນ 2 ຢູ່ ມາຮອດສັກພັກໜຶ່ງແລ້ວລະພີ່ນ້ອງ ກະເລີຍພາກັນນັ່ງພັກຜ່ອນ ນັ່ງລົມກັນ ເວົ້ານົວຫົວມ່ວນຫຼິ້ນກັນພີ່ນ້ອງ. ເບິດເງິນກະບໍ່ມີເງິນຂຶ້ນເຮືອນໄດ໋. ແມ່ນ ມັນຕ້ອງໄປອີກປີໃໝ່ອີກ. ເບິ່ງແນ່ ອຸກເງິນ ໝໍລຳບໍ່? ເອົາໝໍລຳບໍ່ ຫຼືວ່າໝໍລຳຊິງ? ເອົາໝໍລຳຊິງ ຫຼືວ່າໝໍລຳຄະນະໃດລົງມານີ້? ຢາກບໍ່ມີເງິນຈ້າງຕອນນີ້ນະ. ໝໍລຳ ໃນໃຈກະຢາກໄດ້ແບບວ່າ ຢາກໄດ້ເຄື່ອງສຽງຢູ່ ແລ້ວກະ ໂອ້ ເອົາ ຄັນວ່າເປັນນີ້ກະເອົາຄະນະຮຸນໆ ສະຫຍອງສິນນັ້ນເດ້. ໝໍລຳຊິງໂລດເດີ ໝໍລຳຊິງແບບມ່ວນໆ ໝໍລຳຊິງແບບຄືແມ່ເສືອອຳມາລາເພິ່ນວ່າ ເພິ່ນຊິເອົາໝໍລຳຊິງຝັ່ງໄທມາເພິ່ນວ່າ. ຕີ 3 ບໍ່ໄດ້ສົນໃຈຫຍັງ. ເຮົາກະຕື່ນຄືກັນຕອນ 3 ໂມງ ກຳລັງຊິເຂົ້າ 4 ໂມງ ແລ້ວເຮົາກະບໍ່ໄດ້ນອນເລີຍ. ເຮົານັ້ນຕື່ນແຕ່ 3 ໂມງ ຕອນຟ້າເຫຼື້ອມຟ້າຮ້ອງນະ ລົມອື້ໆມານະ ເຮົາຕື່ນແຫຼະ ເຮົາກະມາຕັ້ງນາລິກາປຸກ 4 ໂມງ ເຮົາຊິລຸກມາໜຶ້ງເຂົ້າ ຢ້ານບໍ່ທັນເດ້ລະ ຢ້ານບໍ່ທັນ. ຕອນແລກກະວ່າຊິບໍ່ໄປ ກະເລີຍຄິດວ່າ ປ້າ ມັນຄືຊິຫຼອກຫຼອນຢູ່ ຄິດໄວ້ໃນຫົວນັ້ນ ກະເລີຍຕັດສິນໃຈວ່າ ເອົ້າ ໄປກະໄປວະ ກະເລີຍບອກວ່າໄປກະໄປ. ມື້ວານນີ້ເຮົາຢາກມັດບ່ວງໄວ້ໄດ໋ ມັດບ່ວງໃສ່ໄມ້ ເອົາໄປເຄຍເດ້. ພໍລະ ຟ້າ ມັດດອກວ່າຊັ້ນ ໄປແບບບໍ່ມີອີ່ຫຍັງນັ້ນແລ້ວມັນຈັ່ງໝານວ່າຊັ້ນ. ເພິ່ນແຮ່ງຄິດກວ່າເຮົາອີກ. ເອົານຳຄົນໄປ ເຮົານະ ຫາເຫັດພ້ອມເນາະ ມັນກະ ຄັນວ່າໄປຫາເຫັດພວກ ເຮົາກະຕຽມເຄື່ອງໄວ້ແຕ່ກາງຄືນພຸ້ນເດນີ້ເນາະ. ເຮົານັ້ນຈົນວ່າເກືອເປັດເກືອໄກ່ນຳຊິບໍ່ທັນ ມື້ເຊົ້ານີ້ພີ່ນ້ອງ ຢ້ານບໍ່ທັນໝູ່ນັ້ນ ເຂົ້າກະບໍ່ໄດ້ກິນ. ກະຕ່າໄມ້ຂ້ອຍ ໄມ້ກະຕ່າໂຕນີ້ ແຕ່ກະໄດ້ຄຸ້ມຄ່າຢູ່ພີ່ນ້ອງ ໄດ້ກິນຢູ່ ໄດ້ພໍເອາະ ບໍ່ໄດ້ຮອດເຮືອນຮອດຊານດອກພີ່ນ້ອງ. ອອກຈາກປ່າມາກະເຮັດກິນຢູ່ພຸ້ນພີ່ນ້ອງ ແລ້ວກະກິນແລ້ວ ແລ້ວກະແຍກຍ້າຍກັນພີ່ນ້ອງ ມາເຮືອນໃຜເຮືອນມັນ ຫາເຊົ້າກິນຄ່ຳ ບໍ່ໄດ້ມາຮອດເຮືອນຮອດຊານພີ່ນ້ອງເອີຍ ຂອງຢູ່ຂອງກິນກະໄດ້ ຫາກະ ຖ້າມັນໄດ້ກິນກະຕ່າກະບຸ້ງກະຈາກບ້ານເດີ. ເທື່ອໜ້າພຸ້ນລະພີ່ນ້ອງ ລໍມັນອອກຫຼາຍໆ ແຕ່ວ່າເຫັດເຜາະບ້ານລາວມັນກຳລັງອອກແໝ. ເນາະ ເບິ່ງເສື້ອມັນ ເສື້ອມັນນັ້ນ ໄຂ່ນ້ອຍໆມັນນັ້ນເຕັມທີບຢູ່ພີ່ນ້ອງ. ກະຄືວ່າແຫຼະເນາະ ມັນບໍ່ໄດ້ມີແຄ່ເຮົາຫາພີ່ນ້ອງ ມັນບໍ່ໄດ້ມີແຄ່ເຮົາຫາ ຄົນຫາກະເຕັມທີບເຕັມແດນພີ່ນ້ອງ. ບາງຄົນເຂົາກະບໍ່ໄດ້ກິນ ເຂົາຫາຂາຍຈັ່ງພີ່ນ້ອງ ລາຄາກະສູງຢູ່ໄດ໋ພີ່ນ້ອງ ເຫັດເຜາະນີ້ ໂລລະສີ່ ຫ້າ ໂລລະ 400-500 600. ແຕ່ວ່າເຫັດເຜາະປາຍ ຂະໜາດເຮົາໄປ ບ້ານເຮົານະ ເຂົາຂາຍ 100 200 ນີ້ແຫຼະ. ເຮົາໄປມື້ເຊົ້ານີ້ ເຮົາວ່າເຮົາໄປແຕ່ເຊົ້າແລ້ວໄດ໋ນັ້ນ ໄປຮອດປ່ານັ້ນ ຄົນຢູ່ໃນປ່ານັ້ນກະເທົ່າໃດພີ່ນ້ອງ ຄົນຫານັ້ນ ແຕກແຕນຢູ່ ຄົນເຄຍສະໜັ່ນຫວັ່ນໄຫວຢູ່ພີ່ນ້ອງ ຢູ່ໃນປ່ານັ້ນກໍໄດ້. ເຮົາເວົ້າກັນໄວ້ວ່າລໍເຫັດປວກອອກພີ່ນ້ອງ ລໍເຫັດປວກອອກ ເຮົາຊິໄປໃໝ່ ລໍເຫັດປວກອອກຫຼາຍໆ ເຮົາຊິໄປໃໝ່ພີ່ນ້ອງ ນັດກັນໃໝ່. ເຫັດປວກຂອງເຮົາກໍອອກຫຼາຍເນາະ ແຕ່ວ່າທາງມຸດພະລາຊິອອກກ່ອນເຮົາ ແມ່ນ ເນາະ. ຕັ້ງແຕ່ພຸ້ນມາມັນຈັກຕົ້ນນີ້ ເສົານີ້ ຕັ້ງແຕ່ພຸ້ນ ຕັ້ງແຕ່ໜ້າບ້ານມາຮອດກອງ ບໍ່ແນ່ໃຈວ່າຫວ່າງນີ້ນະ 30 ປ້າ 30 ແລ້ວ ຕັ້ງແຕ່ໜ້າບ້ານມາພີ່ນ້ອງ ຕອນພັງຕອນນີ້ນະ ພຸ້ນ ຕັ້ງແຕ່ພຸ້ນ 35 ຕົ້ນລະພີ່ນ້ອງ ທີ່ຝັງນີ້ ຍັງບໍ່ສຸດພີ່ນ້ອງ ຍັງອີກພຸ້ນ ຈາກໝ່ອງຕົ້ນ ຮອດກໍໄຜ່ອະ ຕົ້ນໝາກກະທັນໄປນີ້ພີ່ນ້ອງ ຮອດກໍໄຜ່ພຸ້ນກະ ຫ້ວຍ ຍັງຫຼາຍຕົ້ນຢູ່ໄດ໋ນີ້ ແລ້ວກະໜ້າບ້ານອີກພີ່ນ້ອງ. ປ້າ ກະຖືວ່າເກັ່ງເດ້ພີ່ນ້ອງ ເບິ່ງແດ່ ເຂົາຂຸດ ເພາະມັນເປັນດິນແຂງເດ້ພີ່ນ້ອງ ແຕ່ວ່າເຂົາໃຊ້ເຄື່ອງ. ເດ້ອ້າຍນີ້ ຂອງເຂົາເພິ່ນໄປຊື້ໄມ້ເດີ ບໍ່ ເຂົາບໍ່ມາຕິຕອນນັ້ນນະ ບັດວ່າແລງໆເຊົ້າໆ ເອົາລົດໄຖໄປຊື້. ໃນຮ້ານພໍ່ໃຫຍ່ຈ້ອຍນີ້ແຫຼະ ວ່າຊິມາຕັ້ງແຕ່ຄ່ຳວານນີ້ ມື້ນີ້. ອັນນີ້ດ້ານຫຼັງ ເບິ່ງ ຊິພາໄປເບິ່ງດ້ານຂ້າງຝັ່ງ ນີ້ດ້ານຫ້ອງຄົວພີ່ນ້ອງ ຝັ່ງນີ້ ໄປເບິ່ງຂ້າງໜ້າກະໃຫຍ່ເດ້ພີ່ນ້ອງ ໃຫຍ່ ເຮັດອຶ່ງຕຶງຢູ່ຂ້າງໜ້ານະ ແລ້ວກະເຂົ້າໄປເບິ່ງຂ້າງໃນກະແບບ ວ້າ ກວ້າງຂວາງ. ອັນນີ້ຄືດ້ານຫຼັງ ຄັກໆ ຈັກໜ່ອຍເພິ່ນກະກໍ່ອອກມາອີກນີ້ພີ່ນ້ອງ. ໄດ້ແຕ່ສະອອນເຂົາ ໄດ້ແຕ່ສະອອນເຂົາພີ່ນ້ອງ ພີ່ນ້ອງ. ນີ້ໃຫ້ເບິ່ງອີກມຸມພີ່ນ້ອງ ໃຫ້ເບິ່ງທຸກມຸມພີ່ນ້ອງ ໃຫ້ເບິ່ງທຸກມຸມ. ຊຸມເພິ່ນຊິພາກັນເຮັດຄອກງົວແມ່ສອງເຖົ້າ. ໄປຊື້ຢູ່ໃສ? ໄປຊື້ຢູ່ບ້ານຫຍັງ ບ້ານຫຍັງເກາະ ບ້ານນາໜອງທົ່ງພຸ້ນ. ບໍ່ໄດ້ມາບໍ່? ບໍ່ມີໄມ້ ອັນນີ້ເອົາໃນເຮືອນແຕ່ເຈົ້າ ອັນນີ້ສອງອັນນີ້. ເອົ້າ ໄປຊື້ໄມ້ແຕ່ເຂົາປິດຮ້ານ ເອົາລົດໄຖໄປພີ່ນ້ອງ. ສອງເຖົ້າເພິ່ນ ເພິ່ນຊິມາເຮັດຄອກງົວໃໝ່ນີ້ເດ້ ຊິມາເຮັດຄອກງົວໃໝ່ ມ້າງຄອກງົວເກົ່າລົງ ແລ້ວກະຊິເຮັດໃໝ່. ສະບາຍດີຈ້າ. ໂດຍ ປ້າ ໄປເຮັດງານນີ້ ຖາມເຂົາວ່າເຂົາໄປເຮັດງານ ບັດໄປບອກເຂົາປິດຮ້ານ. ເອົາລະ ໄດ້ມາແຕ່ໃສ ສອງເສັ້ນ ຄົນລະເສັ້ນ. ມີເງິນແຕ່ຈ້ອຍນະ ມີຕົວນີ້. ແບກມາຄົນລະເສັ້ນພີ່ນ້ອງ. ໄປເສຍຖ້ຽວ. ໄປເສຍຖ້ຽວບໍ່ໄດ້ ເຂົາປິດຮ້ານ ເຂົາປິດຮ້ານ. ຄົນຫຼັງຄົນບຸນໂພດ ລົດຕິດເລີຍ. ສະບາຍດີພີ່ນ້ອງ ພວກວ່າລົດ ຄົນລົງຫຼາຍເນາະ. ຄັກໆໆ ຄອກງົວກະໄດ້ໃໝ່ ເຮືອນກະໄດ້ໃໝ່ ໄດ້ກຳແພງໃໝ່ອີກ. ຄັກປານຫຍັງ ຊິເຮັດໃຫຍ່ກວ່າເກົ່າ ເຮັດຄອກງົວໃຫຍ່ກວ່າເກົ່າ. ເຮັດໝ່ອງໄວ້ຟົງໄວ້ເຟືອງເດ້ພີ່ນ້ອງ. ອື່ນພຸ້ນແຫຼະ ຈະໄດ້ໄປຊື້ໃໝ່. ເຮັດໝາກມ່ວງໜ້າຄອກໝູບ່າວອອຍພີ່ນ້ອງ ເບິ່ງແດ່ ໃສ່ເອົາຖົງຫໍ່ໄວ້. ໂອ້ຍ ໜ່ວຍນີ້ສຸກລະ ໜ່ວຍນີ້ສຸກລະພີ່ນ້ອງ ເບິ່ງແດ່ ເຫຼືອງເອີເຫີເລີຍ. ປ້າ ດົກຄັກພຸ້ນ. ອີດ ຕະກ້າສະຫວັນ. ແມ່ໃຫຍ່ລາວເສຍຫຍ້າ ເບິ່ງ ແມ່ໃຫຍ່ ເຈົ້າເສຍຫຍ້າຕະກ້າບໍ່? ອີດ ພີ່ນ້ອງ ບໍ່ໄດ້ຢູ່ບໍ່ໄດ້ເຊົາ ຄິດວ່າໃຜງຸ້ມໆໆຢູ່. ປ້າ ຕະກ້າງາມແຮງພີ່ນ້ອງ ຕະກ້ານັ້ນ ໃກ້ຊິໄດ້ດຳແລ້ວໄດ໋ນີ້ ໃກ້ຊິໄດ້ດຳແລ້ວ. ເບິ່ງແດ່ຂອງສະຫວັນ ອູ້ຍ ງາມແຮງ. ງາມແຮງແໝ ພີ່ນ້ອງປ້ອງປາຍ. ປ້າ ເຈົ້າຊິໃກ້ຊິໄດ້ດຳແລ້ວສະຫວັນ. ເອີ ເຮົາຊິມາຫຼົກກ້ານຳ ເຮົາຊິມາຫຼົກກ້າຊ່ອຍ ເຮົາຊິມາດຳຊ່ອຍຢູ່. ປີທາງນີ້ຂອງບ່າວແປັບ ແນ່ພີ່ນ້ອງ ເຂົ້າອອກງາມຢູ່ໃດ ອອກງາມຢູ່ພີ່ນ້ອງ ເບິ່ງແນ່ ຂຽວກຳລັງງາມເລີຍນີ້. ຜູ້ ໄຮ່ລຸ່ມແຮງ ໄຮ່ລຸ່ມແຮງງາມ ຫອມ ຫອມເລີຍພີ່ນ້ອງ. ຫອມໃບເຂົ້າ ຫອມໃບກ້າ ໃບເຂົ້າໃໝ່ ໃບກ້າໃໝ່ນີ້ ຫອມແຮງອີ່ຫຼີ. ກະສົມໄດ໋ພີ່ນ້ອງ ສົມງົວມັນບູຮົ້ວບູສວນເຂົ້າໄປກິນໄດ໋ພີ່ນ້ອງ ມັນຫອມ. ຂະໜາດຄົນເຮົານີ້ຍັງຫອມ ຫອມນີ້ ເຮົາຍ່າງນີ້ ຫອມແຮງອີ່ຫຼີ ຫອມກິ່ນໃບເຂົ້າໃໝ່ ໃບກ້າໃໝ່ຫອມ. ອັນນັ້ນຄອກໝູພໍ່ໃຫຍ່ເລີນ. ເຮົາຊິພາກັນມາຫຼິ້ນຢູ່ຕູບພີ່ນ້ອງ ຈັກໜ້ອຍຈັ່ງຊິເມືອພີ່ນ້ອງ ຕອນມັນຍັງແດດຢູ່ ຕອນນີ້ມັນຍັງແດດຢູ່. ຮະ? ຫັ້ນເດ ບໍ່ແມ່ນຫຍັງດອກ ໂຄລາກໍບໍ່ໄດ້ເກືອ ມື້ເຊົ້ານີ້ຂ້ອຍລີບນຳເຈົ້າ ຢ້ານເຈົ້າໄປປະ. ອີດ ເຮົາມາລອບກ່ອນມັນຍັງບໍ່ທັນລະຂຶ້ນຂະໜາດນີ້ໃດ ເຂົ້ານີ້ ພວກເຂົ້າພວກກ້ານີ້ ນັ້ນເດ ເອົາມາກິນ ຖ້າແມ່ມັນຫຼົ່ນນັ້ນ. ມັກເສດ ປາ ດົກແຮງ ນີ້ແມ່ພີ່ນ້ອງ ນີ້ໝາກໃຫຍ່ ດົກແຮງ ໝາກໃຫຍ່ຂອງເຈົ້າມັນຫຼົ່ນແຫຼະສາວັນ. ອີ ດົກ ດົກ ເບິ່ງແນ່ ດົກຄັກອີ່ຫຼີ. ຝຣັ່ງອີ່ຫຍັງ ຝຣັ່ງພັນຫຍັງນີ້? ງາມດີ. ຂ້ອຍກະມື້ແລງນີ້ລະພີ່ນ້ອງ ຂ້ອຍຊິໄປຊື້ພັນເຂົ້າໂພດ ພັນເຂົ້າໂພດ ແລ້ວກະພວກຫອມ ຜັກຊົງຜັກຊີ ຊິໄປຊື້ພີ່ນ້ອງ ຊິມາລົງ ເຮົາຈະເອົາມາລົງເນາະ ແລ້ວກະຊິລົງໝາກຖົ່ວນຳພີ່ນ້ອງ ຂ້ອຍຊິລົງໝາກຖົ່ວນຳ. ປານະ ບ່ອນຈັນຢູ່ພີ່ນ້ອງ ປາ. ອັນນີ້ຜັກຂະແຍງພີ່ນ້ອງ ເພິ່ນຊິເກັບໄປຂາຍຕະຫຼາດມື້ອື່ນ. ເບິ່ງແດ່ ຫຼາຍແຮງອີ່ຫຼີຜັກຂະແຍງນະ ຫຼາຍແຮງ. ປາ ໄປພີ່ນ້ອງ ອຳລາພາຈາກພີ່ນ້ອງ ຕາມຄລິບໜ້າເດີພີ່ນ້ອງເດີ. ຈັກໜ້ອຍເຮົາກໍຊິເມືອລະພີ່ນ້ອງ. ຝາກດູຝາກຊົມແດ່ເດີພີ່ນ້ອງເດີ ຝາກດູໂຄສະນາໃຫ້ຫຼາຍໆແດ່ພີ່ນ້ອງ. ໄປລະພີ່ນ້ອງ ຫວັດດີຄັບຜົມ. ໂອ້ ຜັກຂະແຍງບໍ່ນີ້ນະ? ບັນຍາກາດດີກະລໍ ຍາມມື້ແລງແຮງພີ່ນ້ອງ ແຮງຊິດີ.